ສະບາຍດີຈ້າພີ່ນ້ອງ ສະຫວັດດີສູ່ຜູ້ສູ່ຄົນຄ່ະ ສະຫວັດດີຕອນເຊົ້ານະຄະ 6 ໂມງເຊົ້າ ຕື່ນຕີ 5 ມາຫາ 6 ໂມງເຊົ້າ ມາເລາະຫາໜໍ່ໄມ້ກັບແມ່ນ້ອງຕີ ໂອ້ຍ ພໍໆເຫັດປວກເປັນໝູ່ເນາະ ມາເລາະຫາໜໍ່ໄມ້ກັບແມ່ນ້ອງຕີຢູ່ທີ່ຫ້ວຍບ້ານເຮົາ ຫ້ວຍຢູ່ນາລາວນະຄະ ມາຫາໜໍ່ໄມ້ບົງ ຫາໜໍ່ໄມ້ຊຸມື້ພີ່ນ້ອງ ມັນບໍ່ມີແນວຫາ ເຫັດບໍ່ທັນອອກເລີຍເນາະ ກໍຫາໜໍ່ໄມ້ແຫຼະ ຫາໜໍ່ໄມ້ໄປຂາຍໄດ້ມື້ລະ 100 ກະ ມື້ລະ 50-60 ກະພີ່ນ້ອງ ດີກວ່າຢູ່ຊື່ໆ ມື້ລະ 5 ມື້ລະ 10 ໃສ່ກັນກໍຫຼາຍມື້ກໍຫຼາຍໄດ້ເນາະ ເຫັດກໍບໍ່ພໍເຫັດ ໄດ້ໄຟໄໝ້ແປນແທ້ໆ ມາຫັກໜໍ່ບົງຄ່ະ ມາຫາຫັກແໜງໜໍ່ໄມ້ບົງ ໂອ້ຍ ນີ້ໜໍ່ໄມ້ບົງ ຢູ່ຕາມລຳຫ້ວຍນະພີ່ນ້ອງນີ້ ເບິ່ງໃນນ້ຳຫ້ວຍ ຢູ່ຕາມລຳຫ້ວຍ ຢູ່ທົ່ງນານາງ ມາກັບແມ່ນ້ອງຕິ ບໍ່ມີບຸນພໍເຫັດປວກຈັກໝູ່ໄປແກງນີ້ເນາະ ຢາກກິນແກງເຫັດປວກເດ້ ທາງອື່ນອອກ ແຕ່ທາງເຮົາມັນຝົນດີແທ້ໆ ແຕ່ມັນຄາໄຟໄໝ້ ມາຫາຫັກແໜງໜໍ່ໄມ້ບົງພີ່ນ້ອງ ໜໍ່ບົງ ໜໍ່ໂຈດ ໜໍ່ໄລ ມີໜໍ່ອ່ອນບໍ່ວະ ເອົາໜໍ່ໄປຕົ້ມ ສ່ຳຊິຫັກ ຂຶ້ນຂຽວເຕັມ ສ່ຳຊິຫັກ ສະບາຍດີພີ່ນ້ອງ ເບິ່ງ ຂຽວເຕັມທີ່ຢູ່ ສ່ຳຊິຫັກ ມັນປາຄືເກົ່າ ອອກຄັກອອກຫຼາຍເທົ່ານັ້ນ ໜໍ່ບົງເຮົາບໍ່ໄດ້ອອກ ໝຸ່ນປ່າຫາໜໍ່ໄມ້ຄືເກົ່າຈ້າພີ່ນ້ອງ ຜູ້ໝຸນຍຸກໆໄປ ໜໍ່ໂຈດອອກຄັກ ມາເຈີໜໍ່ໄມ້ບົງສີ່ຂະຫຍາຢູ່ເນາະ ຂຽວຄັກອີ່ຫຼີ ວ້າ ງົວບໍ່ລົງມາກິນບໍ່ວະ ຂຽວໆ ເບິ່ງແມ່ນ້ອງຕິໝຸ່ນ ໝຸ່ນໜໍ່ໄມ້ພີ່ນ້ອງ ເບິ່ງ ເຫັນບໍ່ ກໍສີຂຽວເຕັມ ໄຟໄໝ້ຄັກໄໝ້ແນ່ ໄໝ້ຈົນບໍ່ໄດ້ຫາເຫັດ ໝຸ່ນ ນີ້ພີ່ນ້ອງ ໝຸ່ນຄັກໝຸ່ນແນ່ ໜໍ່ບົງມັນ ຂຽວໆເນາະ ຍອດມັນອອກ ແຕ່ງົວບໍ່ລົງມາກິນ ງົວມັນລົງມາຢູ່ ມັນບໍ່ໄດ້ຂວມນ້ຳ ຫາຊຸມື້ ປາສະໜໍ່ໄມ້ດັບແນວນຳອີກນີ້ແຫຼະ ເຂົາຊິວ່າ ໂພດໂພໄປຫາໜໍ່ໄມ້ ມັນບໍ່ເບື່ອບໍ່ ເຂົາຊິວ່າ ບໍ່ແມ່ນດອກຈ້າ ຫາໄປຂາຍຄ່ະພີ່ນ້ອງຄ່ະ ຫາໄປຂາຍກໍໄດ້ບໍ່ຫຼາຍດອກ ໜໍ່ໄມ້ເຕັມຖົງບັກໃຫຍ່ ເຕັມຄັດຊາມບັກໃຫຍ່ກໍໄດ້ບໍ່ເກີນ 100 ແຕ່ກໍຕ້ອງຫາ ມັນບໍ່ມີແນວຫາທີ່ບ້ານເຮົາ ມັນໄມ່ມີແນວຫາກໍຕ້ອງຫາ ປ່າເຫັດປວກເທົ່າແປນເດ້ພີ່ນ້ອງເອີຍ ບໍ່ໄດ້ກິນດອກ ແປນເບິດທີ່ ປ່າເຫັດປວກເດ້ນີ້ ຂຽວຄັກອີ່ຫຼີກໍໜໍ່ໄມ້ຫັ້ນນະ ນີ້ພີ່ນ້ອງ ໜໍ່ໄມ້ມັນຂຽວຄັກ ເລືອກຫັກເອົານະຄະ ແລ້ວກໍໄປນັ່ງປອກ ຕອນປອກໃຫ້ມັນເມື່ອຍ ຫຍັງອອກກໍຕ້ອງດັບແນວ ເຂົາຈະດັບຮອດ ດັບຈົນແມ່ຕີອີກແລ້ວ ຫາໜໍ່ໄມ້ອີກແລ້ວ ວານນີ້ກໍຂາຍເຂົາເຈົ້າ ມື້ໃດຊິໄປຝາກໝູ່ບໍ່ ຫາຫຼາຍໆໄປໃຫ້ເຂົາແກະເອງ ຫາຫຼາຍໆໄປຊຸມແຊວໃຫ້ ໄປນັ່ງເວົ້າໃຫ້ເຂົາເຈົ້າແກະຊ່ອຍ. ຂຽວງາມອີ່ຫຼີ. ນຳແມ່ເຖົ້າເພິ່ນແຕ່ງ. ກໍແມ່ມັນເອງຫັ້ນແຫຼະ. ແມ່ກໍໂຊ. ແມ່ເຖົ້າ ແມ່ເຖົ້າມັນ ລາວບໍ່ໄດ້ໂຊ ລາວຫາກລາວບໍ່ໄດ້. ອໍ ລາວຢູ່ກຸງເທບ ລູກລາວພຸ້ນ. ເອົາ ແລ້ວເພິ່ນລົງໄປຢູ່ພຸ້ນບໍ? ເຈົ້າກ້າເອົາບໍ? ເອີຍ ລົງໄປຢູ່ນຳລູກລາວ. ເອີ ມັນຊິເປັນຫຍັງ? ເອົາໄໝ? ຂ້ອຍເອົາບໍ່ກ້າດອກ. ເອົາຜ້າຕັດເອົາ. ມີດນະ. ມີດມັນຊິຟັນໄດ້ບໍ່? ເອົາປາດເອົາໂລດແຫຼະ. ເອົາງ່ານ້ອຍໆ ຍັງໄດ້ແຕ່ງ ງ່ານ້ອຍໆໜຶ່ງ ເອົາໄໝ? ກໍບໍ່ກ້າ. ເປັນຄົນປ່າຍັງບໍ່ກ້າເອົາມີດ. ເຂົາເອົາແນວໃດວະ? ເວລາເອົາມັນບໍ່ຕ້ອງປາດ ຊື່ໆຢູ່ເລີຍ ເອົາມີດກວດແມ່ມັນລົງແລ້ວກໍປາດເອົາແລ້ວ. ບໍ່ ອັນນີ້ຂວັນມັນນີ້ ອັນນີ້ມັນຢູ່ໃນງ່າໄມ້ຕາຍນ້ອຍໆ ຫັກເອົາໂລດ ເຫັນບໍ່? ໂອ້ຍ ຊິເກັ່ງສາວຫັງມິ້ມ ເຈົ້າແຕ່ເກົ່າເຂົາເຈົ້າເອົາໂລດ ມິ້ມມັນບໍ່ຄືເຜິ້ງ ມັນຊິເປັນຮັງບໍ່ຄືນ້ອຍແທ້. ກໍຮັງມັນຫັ້ນແຫຼະ ເຮັດມັນຕອດຫົວໂຄ້ງ. ເອີ ພີ່ນ້ອງ ຮັງມິ້ມ. ແດດບໍ່ທັນອອກກໍຮ້ອນເຫື່ອລຸກເຫື່ອໄຫຼແລ້ວ ສະປະເອົາແທ້ເດ້. ເອົາເຫັດປວກບໍ່? ເຫັດຍັງຊິອອກ ຕອນນີ້ຍັງໝຸ່ນກໍໜໍ່ໄມ້ຢູ່ ເຫັດຍັງຊິອອກຄ່ະ. ແມງໂຈດ ພໍ້ເຫັດປວກຈັກໝູ່ນີ້ແມ່ນເນາະ ຄືຊິຄັກ ພໍໄດ້ແກງ. ແໜງໜໍ່ໄມ້ບົງຈ້າ ພີ່ນ້ອງຈ້າ ນີ້ຈ້າ ອ່ອນໆ ເຮັດເອົາເປັນແນວນີ້ນະພີ່ນ້ອງ ມັນເອົາໄປປອກນະ ອ່ອນເທົ່າໃດ ທັງອ່ອນທັງຫອມ. ອອກກ່ອນໝູ່ໄດ້ບ່ອນນັ້ນເນາະ. ມາເດີຈ້າພີ່ນ້ອງ ໝຸ່ນປາ ຫາໜໍ່ໄມ້ ປາກະແປນແປນ ຄັນເຫັດອອກກໍຄືຊິ ຊິເລາະໄປເບິ່ງເຫັດກ່ອນ ຫາສ່ອງເບິ່ງໝວດເຫັດອອກກ່ອນ ເພື່ອພໍ້ສັນສຳຫຼົບຢູ່. ມັນແປນນີ້ບໍ່ຕ້ອງເຂ່ຍນະຄະ ເບິ່ງບ່ອນທີ່ນາງເກັບແຕ່ລະປີເກັບຫຼາຍໆນະ. ຈຸດປະສົງທີ່ມາຫາເຫັດໂຊນນີ້ຄື ມາສ່ອງເບິ່ງບ່ອນເຫັດປວກອອກກ່ອນໝູ່ພ້ອມພີ່ນ້ອງ. ແປນເບິດພີ່ນ້ອງເອີຍ ບ່ອນຂ້ອຍເກັບເຫັດ ພາຕົ້ນຍາງສະເພາະງາມແທ້ ບ່ອນເຄີຍເກັບເຫັດປວກນີ້ກະແປນ ເຫັດກໍ່ບໍ່ອອກປະເນາະ. ເບິ່ງຕົ້ນຍາງນີ້ ເຫັດກໍ່ມັນມັກອອກ ແຖວນັ້ນນາງເຄີຍເກັບເຫັດປວກກັບແມ່ນ້ອງຕີປີທີ່ແລ້ວນະ ເກັບຢູ່ນະ ໝູ່ບັກໃຫຍ່. ໃສ່ແລ້ວ ຍ່າງເລາະເບິ່ງເຫັດປວກກໍບໍ່ເປັນຕາອອກ ເພາະວ່າມັນແປນ. ແຕງ ແປງແລ້ວມີເຫັດປົງເຫັດປວກເນາະ ເລາະເບິ່ງເຜື່ອເຫັດປວກອອກຈ້າ. ມື້ນີ້ປ່ານະ ປົກກະຕິປ່າແທ້ຊິຮົກແຮງ ຝັ່ງນະແຮງແປນຄັກ. ລົງຫ້ວຍລົງຮ່ອງ ໄປເລາະຫາເຫັດປວກມາກໍບໍ່ເຫັນມີຈັກດອກຈັກໃດ. ໂອ້ ນ້ຳຫ້ວຍນ້ຳຮ່ອງ ເລາະ ເລາະ ເລາະ. ງາມນຳຫ້ວຍເນາະພີ່ນ້ອງ. ໄຟໄໝ້ປ່າຫຼາຍ ເຫັດເລີຍບໍ່ອອກ. ຟັງເບິ່ງວ່າມັນອອກອີ່ຫຼີ ມັນຊິອອກບໍ່ພີ່ນ້ອງ. ພາຂ້ອຍມາເລາະປ່າເລາະດົງ ນີ້ແຫຼະວິຖີຄົນບ້ານນອກຢ່າງເຮົາ ພໍໄດ້ຫາແຕ່ໜໍ່ໄມ້ຂາຍນີ້ລະຈ້າ. ມື້ລະ 100 ກໍເອົານະຄະ ບາງມື້ກໍບໍ່ຮອດ 100. ມື້ນີ້ເພິ່ນຊິຫາໄປຝາກໝູ່ເພິ່ນ ຊິໄປຫຼິ້ນບ້ານໝູ່ເພິ່ນ. ໂອ້ຍ ໂອ້ຍ ລົມອີ່ຫຼີ. ຍ່າງຈົນບໍ່ໄດ້. ຜູ້ໃດເຄີຍຫຼິ້ນນ້ຳຫ້ວຍແບບນີ້ພີ່ນ້ອງ? ອັນນີ້ຍາມມັນໄຫຼໜ້ອຍເດ້ນີ້ ຈັກໜ້ອຍມັນກະຊິໄຫຼຫຼາຍ. ພາມາເລາະຫ້ວຍເລາະຮ່ອງຫາໜໍ່ໄມ້ພີ່ນ້ອງ. ພຸ້ນແມ່ນ້ອງຕີຢູ່ເທິງພຸ້ນ. ອາກາດນະຄຶ້ມໆຢູ່ ຄືຝົນຊິຕົກອີກພີ່ນ້ອງ. ຫາກໃນເລື່ອງຮ້ອນນັ້ນຈົນເຫື່ອສັດ ມັນອ້າວ ແບບວ່າມັນອົບອ້າວຫັ້ນນະ ເຫື່ອສັດເນາະ. ທີ່ຈິງຫາກະມັນ 7 ໂມງນີ້ພີ່ນ້ອງ ຫາກໄດ້ອ້າວແທ້ໆ. ຖືວ່າຄຶ້ມກໍຄຶ້ມ ຫາກອ້າວ ເຫັດປວກເຫັດເພາະແລ້ວຄັນອ້າວນີ້ ອ້າວຈັກສອງສາມມື້ເນາະ. ອອກແລ້ວພີ່ນ້ອງ. ໂອ້ຍ ຮ້ອນ. ໝຸ່ນປາ ໝຸ່ນປາ ຫາເຫັດ ໄປເລາະສົນນັ້ນລະໄໝ້ເບິດທີບ. ເຮີ້ຍ ທີ່ບໍ່ໄດ້ໄໝ້ຕອນນີ້ນະ ທັງພີ້ ອັນນີ້ກໍແມ່ນເບິດເດ້ ປ່າເຫັດເບິດເດ້ພີ່ນ້ອງ. ແນວນີ້ກໍໄດ້ ປີທີ່ແລ້ວເຮົາກໍໄດ້ເກັບແຖວນີ້ຫຼາຍຢູ່ໃດ໋. ໄປເກັບຢູ່ຫວ່າງນ້ຳໝູ່ບັກໃຫຍ່ ຫວ່າງຕົ້ນຍາງກັນເນາະ. ປ່າເຫັດປວກ ປ່າເຫັດໂກແລ້ວນັ້ນ. ຄັນຕົ້ນຍາງຫຼາຍເຫັດກໍອອກ. ຮ້ອນອ້າວເດ້ພີ່ນ້ອງເອີຍ ຈະບໍ່ຢາກໃສ່ໝວກ ເພາະຮ້ອນແທ້ນີ້ນະ. ນອນບໍ່? ຫາໜໍ່ໄມ້ ໜໍ່ບົງ. ເພິ່ນເອົາມີດຂຸດເອົາໜໍ່ເບິ່ງແລ້ວກໍ ໂພດໂພ ຮ້ອນ ຮ້ອນຈົນໄດ້ຖອດໝວກ. ມັນເອົາເຫັດອອກພີ່ນ້ອງເອີຍ ໜໍ່ພົ້ນສອງໜໍ່ງາມໆ ສຽມກໍບໍ່ຖືມານຳ. ກໍໄດ້ວ່າມາຫາໜວດແໜງມັນເນາະ ອັນນີ້ແໜງມັນ ນີ້ ໜໍ່ໄມ້ບົງໃບມັນຊິຫຼາຍເນາະ ໜໍ່ບົງໃບມັນຊິຫຼາຍ ເຫັນບໍ່? ໃບຫຼາຍຄ້າຍກັບໜໍ່ໄມ້ໄລ່ ນີ້ ບັດແກະອອກມານະງາມໆເດ້ ໂອ້ຍ ສວຍຢູ່ເດ້ ຂາວບັດແກະອອກມານະ. ໜໍ່ບົງໃບມັນຈະເຍີະ. ໂອ້ ແມ່ນ້ອງຕີມັນເອົາໜໍ່ ໝຸນເອົາໜໍ່ມັນ ມັນເປັນ ເອົາມັນ ຮ້ອນເດ້ ຄືສຽມເດີ ຊິໄດ້ໜໍ່ຢູ່ຈັກ ໄດ້ແລ້ວ ມັນອອກແລ້ວປານນີ້ນະ. ຊຸ່ມຄັກກະເດຍກະເດາະ. ມື້ໜ້ານະມາຫາເອົາໜໍ່ໄປຕົ້ມ ແຕ່ຫາແໜງມາຫຼາຍແລ້ວ ຫາໜໍ່ໄປຕົ້ມນີ້ ຊ້ຳຊິພໍດີຕົ້ມ. ເຕັມຖົງແລ້ວຄ່ະ ຊິແກງບໍ່ໄດ້ເດ້ ຕົ້ມຈ້ຳແຈ່ວ. ມື້ໜ້າລະມາຂຸດເອົາໜໍ່ມັນ ໄປເບິ່ງແລ້ວໜໍ່ນາງຂາວນະ ຢູ່ໃສ? ເຈົ້າໄປລະ ນາງຢາກແຫ້ງລະ ອອກແລ້ວ ອອກແລ້ວ ມັນບໍ່ໄດ້ໄປ ຫາແຕ່ແໜງຊຸມື້ຫຼາຍ ໄປຫາຂຸດໜໍ່ນາງຂາວໃຫ້ເພິ່ນເບິ່ງ. ສັດຊິໝຸນ ຍຸງແຕກບຶນໆ ຮ້ອນເອົາ ຊິຍຸງແທ້ຍຸງວ່າແທ້ເດ້. ເອົາເຫັດເນາະ ຢູ່ລຳຫ້ວຍພີ່ນ້ອງ. ອັນນີ້ທາງຂ້າມໄປນາເຂົາເຈົ້າ ເຈົ້າຕ້ອງໄດ້ແປງໃໝ່. ນາຢູ່ຝັ່ງຫ້ວຍກໍລຳບາກ ທາງແບບນີ້ນະ. ເຂົາຍັງທ່ຽວຢູ່ບໍ່ ຫຼືວ່າເຂົາມີຝັ່ງໃຫ້ທ່ຽວບໍ່? ທ່ຽວຢູ່. ນຶກວ່າເຂົາມີຝັ່ງແບບທ່ຽວຝັ່ງພຸ້ນ. ທ່ຽວຝັ່ງນັ້ນກໍໄດ້ ຝັ່ງນີ້ກໍໄດ້. ອໍ ເອົາມີດຂວດເອົາ ໂອ້ຍ ຄືຊິຫອມໆ ເຮັດຫຍັງ ເຮັດພີເບືອ ຫຼືເຮັດຫຍັງ? ນີ້ຄ່ະ ອັນນີ້ ເຮັດພີເບືອ ປວກໄກ່ນ້ອຍເຮັດພີເບືອ ພີເບືອ. ຫອມເຫັດ ຫອມເຫັດ ມັນຢູ່ດິນພຸ້ນ. ຫອມເດ້ ຄືເປັນຫອມໆ ເຫັດ. ມັນບໍ່ທັນອອກ ທ່ຽວມາຈອກຢູ່. ຫອມຂີ້ດິນບໍ່ຈັກ ຍ່າງຢູ່ມາແຈນັ້ນກໍຫອມໆ ກໍແຕ່ວົນແລ້ວວົນອີກ ຄືບໍ່ເຫັນມີເຫັດ. ຄືວ່າຍ່າງໄປແລ້ວຫອມແຕກຫຸ່ນໆ ຢູ່ ຫອມກໍຫອມເຫັດປວກນະ. ທ່ຽວມາຈອກຢູ່ນັ້ນ. ໝຸ່ນຈະໝຸ່ນຈະໝຸ່ນ ພີແປນເບິດທີ່ເບິດແດນ ສ່ຳທາງສວນ. ຄັນພໍ້ເຫັດປວກກໍຄືຊິຊີ້ສະຫຼົບຢູ່ ຄືຊິແບບວ່າບໍ່ຕ້ອງໄດ້ເຄຍ ຕ້ອງໄດ້ຫຍັງ. ແຖວນີ້ນີ້ແມ່ນປ່າເຫັດປວກເບິດເດ້ພີ່ນ້ອງນີ້ ອອກເບິດແຖວນີ້ນີ້ ອອກທຸກຊອກທຸກມຸມ ອອກທຸກໂພນ. ງອມພີ່ນ້ອງ. ດອກມັນຄືສີແດງ ປາຍມັນຄືສີແດງ ນີ້ຄືນຶກວ່າດອກກະຈຽວ. ອ້າວ ທີ່ໄດ້ໜໍ່ໄມ້ ໜໍ່ໄມ້ ນຶກວ່າດອກກະຈຽວ ເນາະ ຄືເປັນສີແບບນີ້. ດອກໜໍ່ໄມ້ສີຊົມພູພີ່ນ້ອງ ນຶກວ່າດອກກະຈຽວ ທີ່ໄດ້ໜໍ່ໄມ້ສີຊົມພູ. ດອກກະຈຽວ ຈະໄປເບິ່ງຢູ່ ມັນຄ່ອຍເວົ້ານະ. ມັນໄດ້ໄປເບິ່ງ ດອກກະຈຽວ ໜໍ່ໄມ້ສີຊົມພູ. ພວກນັກລ່າໜໍ່ໄມ້ ຈ້າງດຸດກໍເປັນເທົ່າໃດໝື່ນເນາະ. ເອີ ຈ້າງດຸດນານີ້ຖືກໆ ໝຸ່ນຈະໝຸ່ນ ໝຸ່ນໜໍ່ໄມ້ຈ້າ. ໂອ້ ສີສະຫຼົບຢູ່ ມັນເບິ່ງແໜງ ມັນບໍ່ງາມເດ້ໜໍ່ໄມ້ໂຈດນະ ມັນຫັກອັນນີ້ ມັນຫັກ ມັນປອກມາແລ້ວມັນງາມເນາະ ມັນອ່ອນ ມັນປອກມາແລ້ວມັນງາມ. ແກງກໍແຊບເປັນໜໍ່ໄມ້ ຄືວ່າຍາມໜ້ານະ ກິນແຕ່ໜໍ່ໄມ້ອັນນີ້ແຫຼະ. ຮັງມິ້ມ ຮັງບັກໃຫຍ່ ຮັງນີ້ພີ່ນ້ອງ ພໍ້ແຕ່ຮັງມິ້ມ. ຍາຊິໄປເກາະເອົາມິ້ມ ພັນເອົາໂລດ ບໍ່ປາກກໍພໍ ພັນງ່າແລ້ວກໍເອົາອອກມາເລີຍ ຊຸດດຳຊຸດມຸງນະ ອີ່ຫຼີ ມັນບໍ່ໄດ້ອັນນີ້ເດ້ ແນວນັ້ນແຫຼະ ມັນກໍແຕກວື່ນແນວນັ້ນແຫຼະ. ມັນບໍ່ໄດ້ມີຮັງ. ບໍ່ໄດ້ມີບໍ? ມັນຫາກະມາຈັບຊະ. ແລ້ວກໍມັນຮັງ ຮັງຕ້ອງຊິໃຫຍ່. ມັນຊິໄປໝຸ່ນເອົາມິ້ມ ເກັ່ງແທ້ ພໍ້ສອງຮັງ ອັນນັ້ນກໍບໍ່ທັນໄດ້ເປັນຮັງຄືກັນ ຫາກະຈັບ ມັນມີຮັງຫັ້ນນະ ຫາກະອັນນະ ຫາກະຈັບ. ຖ້າເປັນຮັງມັນຊິເປັນແບນໆ ເພີ້ ເປັນແບນໆ ເປັນແບບເບິ່ງອອກວ່າມີຮັງ ຫາກອັນນີ້ກໍເປັນຕາມີຮັງ ບັດບໍ່ມີເນາະ. ຫາກກໍມີແຕ່ຫົວ ອັນຫາກກະຈັບເຫຼືອງໜ້ອຍດຽວບໍ? ມັນກໍຊິຮ້າງແລ້ວ ເຮົາໄປຕອງ. ບຸນກໍໜໍ່ໂຈດຈ້າ. ໜໍ່ໂຈດ ງົວກິນເບິດ. ບໍ່ທັນງົວ ງົວຈົກກິນເບິດ. ຫາຊຸມື້ຊຸເວັນ ເຈົ້າຄັກຊິຫາເດ້ ຫາມັນບໍ່ດັບດອກພີ່ນ້ອງເອີຍ ໜໍ່ໄມ້ນະ ມັນອັນນີ້ ມັນເກີດຄູ່ມື້ ຈັກໜ້ອຍນີ້ການຂຶ້ນໜໍ່ເຕັມເບິດແຫຼະນີ້ ອັນນີ້ຍາມແໜງມັນຊື່ໆ FC ນະ ມັນແໜງເລັກໆ ແມ່ນຍາມນີ້ມັນຍາມແໜງນ້ອຍ ແຕ່ກະປອກມາແລ້ວມັນເປັນຕາກິນເດ້ ມັນແຊບໄດ໋ ໜໍ່ໄມ້ຍາມນີ້ນະ ມັນ ມັນເປັນ ເຂົາເອີ້ນໜວດໜໍ່ໄມ້. ຍັງບໍ່ຮອດຍາມໜໍ່ມັນອອກພີ່ນ້ອງ. ຫາກໍໃຫ້ແກງແຊບ ແລ້ວໂຕນີ້ໄດ້ແກງແຊບກວ່າ ແກງແຊບກວ່າພວກໜໍ່ໃຫຍ່ ໆ. ໂຕນັ້ນແຫຼະຕົ້ມເນາະ. ເອີ ນີ້ ແກງແຊບ ຕ້ອງຂະຫຍັນປອກນະຄະ. ຕົ້ມກິນກັບປົ່ນ ຄັນບໍ່ຂະຫຍັນປອກກໍບໍ່ໄດ້. ສຽງແມ່ນ້ອງຕີຫັກໜໍ່ໄມ້ນະ ສຽງພວດ ພວດ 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 ພວດ. ລາບອີກເນາະ. ຄືງາມແທ້. ເຫຼືອງົວກິນ. ໃຜຊິບໍ່ຢາກມາຫາລະ ເບິ່ງແດ່ ງາມແທ້ໆ. ເບິ່ງແດ່ ສີເຕັມຢູ່. ພວກມັນງາມໜໍ່ໄມ້ນະ. ງົວກໍດຶງປານຄົນ. ຮອຍງົວແມ່ນບໍ່ດີນະ? ບໍ່ແມ່ນຮອຍຄົນນະ ຮອຍຄົນຫັກໜໍ່ໄມ້. ງາມເກີນ. ຫຼາຍກັນນີ້ເດ້ ນີ້ຄວາມງາມນີ້ ກໍໜຶ່ງສີ່ສະປາບຢູ່ເດ້ພີ່ນ້ອງ ໃຜຊິບໍ່ຢາກມາຫາ. ກໍງາມສ່ຳໃດໜໍ່ໄມ້ ຊິງາມສ່ຳໃດ. ແຫຍ່ລະຍັດລົງເຕັມຖົງບັກໃຫຍ່ລະຈ້າ. ເກັບຫອຍ ເກັບຫອຍ ເກັບໄປປ່ອຍຢູ່ເຮືອນກ່ອນນະ ເພື່ອໄດ້ກິນຫອຍນາແຜ່ພັນ. ເກັບຫອຍ ເກັບຫອຍຈ້າ. ນີ້ສອງຕົວ ເກັບໄປປ່ອຍນະ. ຈັກວ່າແຖວນີ້ບໍ່ຈັກມີຫອຍນະ. ພີ່ນ້ອງມາເກັບຫອຍນຳກັນຈ້າ. ນີ້ ຄັນບໍ່ພໍກິນເຮົາກໍຊິໄປປ່ອຍຢູ່ນາຂ້ອຍນະຄະ. ນີ້ ຄູ່ໜຶ່ງ ຢູ່ໃນນ້ຳໄຫຼ. ໄດ້ເທົ່ານີ້ແຫຼະ ດອກກະຈຽວຈ້າ ພີ່ນ້ອງ. ດອກກະຈຽວໄປຫາມາ ນີ້ຄ່ະ. ໜໍ່ໄມ້ເອົາໄປຂາຍແລ້ວເຄິ່ງໜຶ່ງ ເອົາໄປໃສ່ນີ້ນະ ໄປຂາຍເມື່ອກີ້ໄດ້ເງິນ 40 ບາດ. ຮອດບໍ່ 40 ບາດ? ບໍ່ຮອດຊ້ຳ ບັກຫຼາຍໆໜຶ່ງ ຊ້ຳສອງຖົງ 40 ບາດເມື່ອກີ້. ເພິ່ນໃຫ້ສ່ຳໃດກໍເອົາ ພີ່ນ້ອງເອີຍ. ຕ້ອງຫາເງິນມື້ລະ 5 ມື້ລະ 10 ເໜື່ອຍກໍຕ້ອງທົນ ເພາະຄວາມຈົນມັນໜ້າກົວນະຄະ. ໄດ້ແຕ່ຄ່າຂະໜົມເດັກນ້ອຍໄປໂຮງຮຽນແຕ່ລະມື້ ຍ່າງຮອບໂຄກນະ. ຍ່າງອອກ ປວກອອກຊິໄດ້ຫຼາຍຢູ່ເນາະ. ເອີ ຕາຍປວກອອກໄປເລີຍ. ເຮັດປວກອອກໄປແລ້ວ. ຝາກບັນຍາກາດໄວ້ສ່ຳນີ້ນະຈ້າ ພີ່ນ້ອງຈ້າ. ນີ້ກະຜົນງານວັນນີ້ ປາຂຶ້ນຢູ່ແຕ່ງ. ພໍ່ລຸງພົນໄດ້ປາຢາງຫຼາຍບໍ່ ຄືວ່າ? ປາຢາງກໍໄດ້ແຕ່ເຊົ້າພຸ້ນເນາະ 3-4 ໂລວ່າບໍ່? ຄືເຫັນນີ້ວົງສົ່ງວ່າໄດ້ປາຢາງ 3-4 ໂລ ມັນຊື້ໂລເທົ່າໃດ? ຈັກເດ ອ້າວ ປ້າແຕນໂພສຂາຍເດ້ ເຈົ້າບໍ່ເຫັນບໍ່? ເອີ ປ້າແຕນໂພສຂາຍໃຫ້